ໂກອິນເຕີສຸດໆ ໂກອິນເຕີສຸດໆ ພີ່ນ້ອງເອີຍ. ຝີມືຂອງຊ່າງໄທອີກແລ້ວວັນນີ້ທຸກຄົນ. ຫຼາຍຄົນກໍຄົງຈະເຄີຍເຫັນມາແລ້ວ ຮູ້ຈັກມາແລ້ວກັບບ້ານຫຸ່ນເຫຼັກ. ບ້ານຫຸ່ນເຫຼັກກໍຄືຈຸດທີ່ມີການຜະລິດ ການສ້າງຫຸ່ນທຸກຢ່າງໂດຍເຫຼັກທີ່ວ່າເປັນເຫຼັກເສດ ເຫຼັກເກົ່າ ເຫຼັກທີ່ວ່າມັນຫຼົງເຫຼືອແລ້ວ. ແຕ່ວ່າພໍມາເຖິງບ້ານຫຸ່ນເຫຼັກແຫ່ງນີ້ ຝີມືຂອງຊ່າງໄທກໍຈັດໃຫ້ເຕັມທີ່ ເຖິງຂັ້ນວ່າໄດ້ດີວກັບຕ່າງປະເທດຢູ່ທີ່ເມກາ ແລ້ວກະອີກຕື່ມຫຼາຍປະເທດ ໄດ້ຮັບຊື້ເອົາຜົນງານຫຸ່ນເຫຼັກທີ່ມີການສ້າງໂດຍຄົນໄທ ໄປຕັ້ງໂຊ ແລ້ວກໍໄປເຂົ້າໃນສວນສາທາລະນະ ແລ້ວກໍຫຼາຍໆຈຸດນະທຸກຄົນ ແຫຼ່ງທ່ອງທ່ຽວຢູ່ທີ່ຕ່າງປະເທດທຸກຄົນ. ດຽວເຮົາໄປເບິ່ງກັນວ່າເຂົາຈະມີການຜະລິດ ແລ້ວກໍມີຫຸ່ນອະໄລບ້າງໃຫ້ເຮົາໄດ້ເບິ່ງໄດ້ຊົມກັນ ພ້ອມກັນກັບຕ່າງປະເທດຝຣັ່ງທີ່ເດີນທາງມາດູ ແລ້ວກໍຮັບຊື້ເຍອະມາກທຸກຄົນ. ໄປ ທຸກຄົນ ຝຣັ່ງຜິວສີຄົນແລກທຸກຄົນ ນີ້ກໍຖືວ່າເດີນທາງມາໂດຍຕົວເອງນະ ມາດູງານຢູ່ທີ່ບ້ານຫຸ່ນເຫຼັກ ເຊິ່ງວ່າບ້ານຫຸ່ນເຫຼັກກໍຢູ່ທີ່ຈັງຫວັດອ່າງທອງ ທີ່ວ່າມີຊ່າງໄທຫຼາຍສິບຄົນເລີຍ ຊ່າງຈອດ ຊ່າງເຊື່ອມ ທີ່ວ່າຝີມືແບບ ໂອ້ໂຫ ເກັ່ງໆທັງນັ້ນນະທຸກຄົນ. ຫຸ່ນທີ່ວ່າຢູ່ດ້ານຫຼັງທຸກຄົນນະ ເປັນຫຸ່ນເຫຼັກທັງນັ້ນທີ່ສ້າງໂດຍຄົນໄທທັງໝົດນະ ເສດເຫຼັກ ຊິ້ນສ່ວນທຸກຢ່າງທີ່ມີການເອົາມາລວມກັນນະ ໄມ່ຮູ້ວ່າກີ່ພັນຊິ້ນ ກີ່ແສນຊິ້ນທຸກຄົນ ມາລວມກັນແລ້ວເຊື່ອມອອກມາສວຍມາກທຸກຄົນ. ນີ້ ແຕ່ລະຕົວທີ່ວ່າທຳອອກມາເສັດແລ້ວທຸກຄົນ ມີການວາງໂຊວາງຂາຍກັນເຍອະມາກນະທຸກຄົນ ເໝືອນກັບຢູ່ໃນໜັງຂອງຕ່າງຊາດຕ່າງປະເທດເລີຍທຸກຄົນນະ. ແຕ່ລະຕົວກໍ ໂອ້ໂຫ ພີ່ນ້ອງ ການລົງສີ ການລົງລາຍລະອຽດທຸກຢ່າງຖືວ່າສຸດຍອດ. ນີ້ທຸກຄົນ ຝຣັ່ງຄົນນີ້ເລີຍທີ່ເຂົາເດີນທາງມາທຸກຄົນນະ ມາດູງານໂດຍຕົວເອງເລີຍທຸກຄົນ. ຢູ່ດ້ານຫຼັງນີ້ກໍມີການຈອງເປັນທີ່ຮຽບຮ້ອຍແລ້ວນະ ຕົວນີ້ທຸກຄົນ ສີເຫຼືອງ ແຕ່ວ່າເຂົາກໍມາດູລາຍລະອຽດທຸກຢ່າງ ແລ້ວກໍອີກຕື່ມຕົວໜຶ່ງທຸກຄົນ ການສັ່ງຊື້ ການມາດູເອົາດ້ວຍຕົວເອງທຸກຄົນ ກໍຄືເຂົາຄົງຈະເປັນອີກຕື່ມຄົນໜຶ່ງທີ່ວ່າຊື່ນຊອບເລື່ອງຂອງຫຸ່ນເຫຼັກຢູ່ແລ້ວນະ ກໍໄດ້ເດີນທາງມາທຸກຄົນ. ວ້າວ ເໝືອນກັບຢູ່ໃນອີກຕື່ມໂລກໜຶ່ງເລີຍທຸກຄົນ. ທຸກຢ່າງທີ່ວ່າມີການສ້າງຂຶ້ນມາກໍຖືວ່າມັນ Amazing ຫຼາຍພີ່ນ້ອງ. ຊ່າງໄທນີ້ແບບບໍ່ແພ້ຊາດໃດໃນໂລກຈິງໆ. ນີ້ ມາດູອີກຕື່ມຊິ້ນໜຶ່ງທຸກຄົນ ນີ້ກໍເໝືອນກັບເປັນຫົວຂອງມັງກອນນະ ທີ່ວ່າທຳໂດຍເຫຼັກທຸກຢ່າງ. ອັນນີ້ກໍອາດຈະແມ່ນເຈົ້າຂອງ ກໍອາດຈະແມ່ນຄົນໄທນີ້ແຫຼະ ທີ່ວ່າຕຽມຮັບສົ່ງ ຕຽມສົ່ງໄປໃຫ້ກັບເຈົ້າຂອງທຸກຄົນ ເຂົາອາດຈະໄປວາງໂຊຕາມຮ້ານອາຫານບໍ່ ຄາຟົງຄາເຟນະ. ນີ້ ສາວຕ່າງຊາດຄົນນີ້ທຸກຄົນ ນີ້ກໍມາດ້ວຍຕົວເອງ. ເຂົາງົງເລີຍທຸກຄົນ ເຂົາວ່າເອົາຫົວທຽນເກົ່າທີ່ວ່າເປັນແບບລະລ້ານອັນ ລະລ້ານຊິ້ນນະທຸກຄົນ ມາຕໍ່ລວມກັນເປັນ ໂອ້ໂຫ ເປັນລິງຕົວແບບໃຫຍ່ໆນະທຸກຄົນນະ. ນີ້ ຢູ່ໃນກະລະມັງເມື່ອກີ້ເລີຍ ເປັນແບບຫົວທຽນເຍອະມາກ ຫົວທຽນເກົ່າ ລິງກໍລິລາ ສ້າງໂດຍຫົວທຽນ. ມາດູເກົ້າອີ້ທຸກຄົນ ເກົ້າອີ້ນີ້ກໍທຳຈາກເສດເຫຼັກ ແລ້ວກໍກຸນແຈເກົ່ານະ ເໝືອນກັບປີກນົກຍຸງ ຫາງນົກຍຸງທຸກຄົນ ແຕ່ວ່າເປັນເຫຼັກທັງນັ້ນ. ວ້າວ ແຕ່ລະຕົວນີ້ໄມ່ຮູ້ວ່າກີ່ແສນກີ່ລ້ານນະທຸກຄົນ. ນີ້ ເອລຽນ ມະນຸດເອລຽນ ໂອ້ໂຫ ທຸກຄົນ ສົມຈິງ ເໝືອນເປະ ທຸກຢ່າງທີ່ມີການແບບຈັດສັນປັນສ່ວນທຸກຄົນ. ນີ້ ກໍລິລາຍັກ ແລ້ວກໍຫຸ່ນເຫຼັກ ອັນນີ້ຖືວ່າມີການຈອງໝົດແລ້ວນະທຸກຄົນ. ຕົວສີເຫຼືອງເມື່ອກີ້ກໍຖືວ່າຖືກຊາຍຊາວຝຣັ່ງເມື່ອກີ້ເອົາໄປແລ້ວທຸກຄົນ. ນີ້ ການເດີນທາງມາທຸກຄົນ ມາ ເຂົ້າມາດູນີ້ ສ່ວນຫຼາຍກໍຈະເປັນແຖວຢູໂຣບນະທຸກຄົນ ເຍອະທີ່ສຸດເລີຍທີ່ວ່າເຂົ້າມາດູດ້ວຍຕົວເອງທັງນັ້ນນະ ເພາະວ່າອາດຈະມີຄວາມມັກຮັກຊື່ນຊອບສ່ວນຕົວແຫຼະ ເຂົາຈຶ່ງມາທຸກຄົນ. ນີ້ ດູຄວາຍໄທທຸກຄົນ ໂອ້ ການອອກແບບທຸກຄົນ ເສັ້ນເຫຼັກເສັ້ນທີ່ວ່າເອົາມາໃສ່. ນີ້ ເດີນທາງໄປເຖິງແລ້ວທຸກຄົນ ໄປເຖິງເມກາແລ້ວນະ. ຫຸ່ນສີເຫຼືອງເມື່ອກີ້ທຸກຄົນ ກໍຄືໜຸ່ມເມກາທີ່ເຂົາເດີນທາງມາຮັບ ມາເອົາ ແລ້ວກໍຍົກລົງຈາກລົດໂດຍເຄນຂະໜາດໃຫຍ່ທຸກຄົນ ພ້ອມຕິດຕັ້ງໃສ່ກັບດ້ານໜ້າ ໜ້າຈະເປັນຮ້ານຄາເຟ ຮ້ານອາຫານຂອງເຂົານີ້ແຫຼະ ຢູ່ລິມຖະໜົນເລີຍທຸກຄົນ ເຫັນບໍ່? ຊ່າງເຊືອກ ອະໄລວະ ຊ່າງເຊື່ອມກໍຖືວ່າລົງມືທັນທີເລີຍນະ. ເຈົ້າຂອງກໍນຸ່ງເສື້ອສີດຳເມື່ອກີ້ທຸກຄົນ. ມັນບໍ່ມີພຽງແຄ່ຈຸດດຽວ ແລ້ວກໍປະເທດດຽວນະຄົນ ທີ່ວ່າມີການມາຮັບຊື້ ແລ້ວກໍມີການດີລເລື່ອງຂອງການສັ່ງ ການຈອງ ການອອກແບບນະ ມີຫຼາຍຄົນ ກໍເລີຍມີເຖິງດາລາຕ່າງປະເທດທີ່ວ່າດັງໆກໍມາເຍອະທຸກຄົນ. ໂອ້ໂຫ ດູແຂນທຸກຄົນ ແຂນໃຫຍ່ແຮງ ສຸດຍອດ ໂກອິນເຕີທີ່ສຸດນະ ຝີມືຂອງຊ່າງໄທ. ນີ້ກໍອາດຈະເປັນຜົນງານທີ່ແບບໂດດເດັ່ນ ດີເດັ່ນຂອງຊ່າງໄທຫຼາຍໆຄົນທີ່ວ່າລວມກັນ. ນີ້ຖືວ່າມີຊ່າງນີ້ປະມານ ໂອ້ ບ່າວພິມໄດ້ເຫັນຄລິບທີ່ເຂົາລວມຕົວກັນຄົນດຽວ ທຸກຄົນກໍຈະໄດ້ເຫັນພ້ອມບ່າວພິມນະ. ນີ້ ຊິ້ນສ່ວນທຸກຊິ້ນສ່ວນ ດ້ານຫຼັງກໍກອງກໍຕາມພື້ນ ກໍຈະສັງເກດວ່າມີເສດຫຼົງເສດເຫຼັກນະຄົນ ເໝືອນກັບແບບເຂົາລົດເກົ່າ ລົດຍົນເກົ່າ ບໍ່ວ່າມໍເຕີຊົງມໍເຕີໄຊມາແກະເອົາຊິ້ນສ່ວນ ແລ້ວກໍເອົາມາປະກອບ ມາທຳຄວາມສະອາດທຸກຄົນ. ນີ້ ໃສ່ພົ່ນສີກັນສະໜິມເຂົ້າໄປ ແລ້ວກໍຕົບແຕ່ງສີໃຫ້ດູສົມຈິງ. ໂຄງກະດູກໄດໂນເສົາທຸກຄົນ ທຸກຢ່າງນີ້ຄືເຫຼັກໝົດເລີຍ. ໂອ້ຍ ມາຍກອດ ທຸກຄົນ ຫາກໍເຄີຍຮູ້ແຫຼະ ແຕ່ວ່າທີ່ຈິງມີມານານແລ້ວນະ. ບ່າວພິມກໍຫາກໍຮູ້ວ່າຢູ່ທີ່ເມືອງໄທມີແບບນີ້ ທີ່ວ່າເປັນບ້ານເຫຼັກ ບ້ານຫຸ່ນເຫຼັກ ໃຊ້ເຫຼັກໂດຍສະເພາະສ້າງຂຶ້ນມານະ. ໂຄດໃຫຍ່ເລີຍທຸກຄົນ. ນີ້ບ້ານຫຸ່ນເຫຼັກ ຜູ້ໃດຢູ່ໄກ ຫຼືວ່າຢາກເດີນທາງໄປທ່ຽວກໍໄປໄດ້ນະຄົນ ເພາະວ່າສັງເກດວ່າຈະມີຄາເຟຂອງບ້ານຫຸ່ນເຫຼັກນະ. ອາຫານທີ່ວ່າກິນກໍອາດຈະແປກໆໜ້ອຍໜຶ່ງ ກໍຄືເໝືອນກັບເຂົາລໍ້ລຽນແບບເຄື່ອງມືຊ່າງ. ນີ້ທຸກຄົນ ຊ່າງທຸກຄົນ ຊ່າງທີ່ວ່າຫຼາຍສິບຄົນເລີຍນະ. ອັນນີ້ກໍເປັນຕ່າງຊາດທີ່ວ່າເຂົ້າມາດູງານເມື່ອກີ້ນັ້ນແຫຼະ ຖືວ່າມາຮັບເອົາໂດຍຕົວເອງນະ. ຂອບຄຸນຊ່າງໄທທີ່ແບບລັງສັນຜົນງານແບບໂດດເດັ່ນອອກມາແບບນີ້ນະ ສວຍງາມກັນເລີຍ. ແຕ່ລະທີທີ່ວ່າ ແຕ່ລະຫຸ່ນທີ່ວ່າໄດ້ເຫັນ ນີ້ເສດມໍເຕີໄຊທຸກຄົນ ມໍເຕີໄຊເກົ່າ ເຄື່ອງຍົນເກົ່າ ທຸກຢ່າງ ເຂົາບໍ່ໄດ້ເອົາຖິ້ມນະ ຄົງຈະແບບຮັບຊື້ແຕ່ລະວັນນີ້ ໂອ້ໂຫ ຫຼາຍຕັນກັນເລີຍ. ນີ້ ຖັງນ້ຳມົງນ້ຳມັນ ກໍຖືວ່າໃຊ້ປະໂຫຍດໄດ້ໝົດນະ ຕາມທີ່ດູ ເພາະວ່າຊິ້ນສ່ວນແຕ່ລະຊິ້ນກໍສາມາດເອົາໄປໃຊ້ງານທີ່ວ່າແຕກຕ່າງກັນ. ໂຄງລົດເກົ່າທຸກຄົນ ນີ້ກໍເປັນໂຄງລົດຂະໜາດໃຫຍ່ເລີຍ ໂຄງລົດເກົ່າເຫຼັກ. ໂອ້ໂຫ ທຸກຄົນ ນີ້ມາເບິ່ງໂຊນຂອງຄາເຟນະ ເປັນຄາເຟຢູ່ໃນບ້ານຫຸ່ນເຫຼັກນັ້ນແຫຼະທຸກຄົນ. ກໍມີຈັດວາງໂຊ ອາດຈະຂາຍໄປນຳບໍ ຕາມທີ່ດູ ເພາະວ່າມັນມີຫຼາຍແຮງທຸກຄົນ. ມີເໝືອນກັບເປັນພິພິທະພັນຫຸ່ນເຫຼັກນະ ມີຄົບ ເລື່ອງໜັງຕ່າງປະເທດທີ່ດັງໆ ກໍຖືວ່າມາລວມກັນຢູ່ນີ້ໝົດແຫຼະ. ນີ້ທຸກຄົນ ນີ້ຄືຂອງຫວານອາຫານນະທຸກຄົນ ທີ່ລໍ້ລຽນມາຈາກເຄື່ອງມືຊ່າງ ກໍຄືເປັນເໝືອນກັບຊັອກໂກແລັດ ເປັນເຄື່ອງມືຊ່າງ ເປັນກຸນຈົງກຸນແຈທຸກຄົນ. ມີສະຖານທີ່ໃຫ້ໄດ້ຖ່າຍຮູບກັນເຍອະເລີຍ. ມີແຕ່ຫຸ່ນໃຫຍ່ໆທຸກຄົນນະ. ຢ່າລືມ ຜູ້ໃດບໍ່ເຄີຍໄປກໍໄປກັນໄດ້ນະ ຢູ່ທີ່ອ່າງທອງ. ຄົ້ນຫາຂໍ້ມູນກັນແບບງ່າຍໆແລ້ວແຫຼະນະ ບ້ານຫຸ່ນເຫຼັກກໍຈະຂຶ້ນມາໃຫ້ເຮົາໄດ້ເຫັນເລີຍ. ນີ້ກໍເປັນຜົນງານທີ່ວ່າໂດດເດັ່ນ ແລ້ວກໍໂກອິນເຕີນະ ດັງໄປເຖິງຕ່າງປະເທດ ຫຼາຍປະເທດກັນເລີຍ ກັບຊ່າງຝີມືໄທທີ່ວ່າທຳການປະດິດຄິດແຕ່ງສ້າງທຸກຢ່າງນະ ໂດຍເຫຼັກເສດເຫຼັກເສັ້ນນະທຸກຄົນ ເຫຼັກສິ່ງເສດເຫຼືອ. ຖືວ່າພໍດີບ່າວພິມຊື່ນຊົມຈາກໃຈຈິງນະທຸກຄົນ ເກັ່ງທີ່ສຸດນະທຸກຄົນ. ປະມານນີ້ທຸກຄົນ ຂອບຄຸນຫຼາຍໆ. ຂໍໃຫ້ທຸກຄົນໂຊກດີກັບຄລິບຂອງບ່າວພິມທີ່ເອົາມາຕ້ອນມາຝາກທຸກຄົນ. ຂອບຄຸນອີກຄັ້ງໜຶ່ງທີ່ວ່າຊ່ວຍດູຄລິບຈົນຈົບນະທຸກຄົນ. ບາຍບາຍ.